2 ର ବର୍ଗ 4, 3 ର ବର୍ଗ 9, 4 ର ବର୍ଗ 16, 5 ର ବର୍ଗ 25, 6 ର ବର୍ଗ 36, 7 ର ବର୍ଗ 49, 8 ର ବର୍ଗ 64, 9 ର ବର୍ଗ 81, 10 ର ବର୍ଗ 100, 11 ର ବର୍ଗ 121, 12 ର ବର୍ଗ 144, 13 ର ବର୍ଗ 169, 14 ର ବର୍ଗ 196, 15 ର ବର୍ଗ 225, 16 ର ବର୍ଗ 256, 17 ର ବର୍ଗ 299, 18 ର ବର୍ଗ 324, 19 ର ବର୍ଗ 361, 20 ର ବର୍ଗ 400, 21 ର ବର୍ଗ 441, 22 ର ବର୍ଗ 484, 23 ର ବର୍ଗ 529, 24 ର ବର୍ଗ 576, 25 ର ବର୍ଗ 625, 26 ର ବର୍ଗ 677, 27 ର ବର୍ଗ 729, 28 ର ବର୍ଗ 784, 29 ର ବର୍ଗ 841, 30 ର ବର୍ଗ 900, 31 ର ବର୍ଗ 961, 32 ର ବର୍ଗ 1024, 33 ର ବର୍ଗ 1099, 34 ର ବର୍ଗ 1156, 35 ର ବର୍ଗ 1225, 36 ର ବର୍ଗ 1296, 37 ର ବର୍ଗ 1369, 38 ର ବର୍ଗ 38 ର 1444, 39 ର ବର୍ଗ 1521, 40 ର ବର୍ଗ 1600, 41 ର ବର୍ଗ 1681, 42 ର ବର୍ଗ 1764, 43 ର ବର୍ଗ 1849, 44 ର ବର୍ଗ 1936, 45 ର ବର୍ଗ 2025, 46 ର ବର୍ଗ 2116, 47 ର ବର୍ଗ 2209, 48 ର ବର୍ଗ 2304, 49 ର ବର୍ଗ 2401, 50 ର ବର୍ଗ 1, 2 ର ବର୍ଗ 4, 3 ର ବର୍ଗ 9, 4 ର ବର୍ଗ 16, 5 ର ବର୍ଗ 25, 6 ର ବର୍ଗ 36, 7 ର ବର୍ଗ 49, 7 ର ବର୍ଗ 49, 8 ର ବର୍ଗ 64, 9 ର ବର୍ଗ 81, 10 ର ବର୍ଗ 100, 11 ର ବର୍ଗ 121, 12 ର ବର୍ଗ 144, 13 ର ବର୍ଗ 169, 14 ର ବର୍ଗ 196, 15 ବର୍ଗ 225, 16 ବର୍ଗ 256, 17 ବର୍ଗ 299, 18 ବର୍ଗ 324, 19 ବର୍ଗ 361, 20 ବର୍ଗ 400, 21 ବର୍ଗ 421, 22 441, 22 ର ବର୍ଗ 484, 23 ବର୍ଗ 529, 24 ର ବର୍ଗ 576, 25 ର ବର୍ଗ 625, 26 ର ବର୍ଗ 676, 27 ର ବର୍ଗ 729, 28 ର ବର୍ଗ 784, 29 ର ବର୍ଗ 841, 30 ର ବର୍ଗ 900, 31 ର ବର୍ଗ 3 ର ବର୍ଗ 9, 4 ର ବର୍ଗ 16, 5 ର ବର୍ଗ 25, 6 ର ବର୍ଗ 36, 7 ର ବର୍ଗ 49, 8 ର ବର୍ଗ 64, 9 ର ବର୍ଗ 91, 10 ର ବର୍ଗ 81, 10 ର ବର୍ଗ 100, 11 ର ବର୍ଗ 121, 12 ର ବର୍ଗ 144, 13 ର ବର୍ଗ 169, 14 ର ବର୍ଗ 196, 15 ର ବର୍ଗ 225, 16 ର ବର୍ଗ 256, 17 ର ବର୍ଗ 299, 18 ର ବର୍ଗ 324, 19 ର ବର୍ଗ 361, 20 ର ବର୍ଗ 400, 21 ର ବର୍ଗ 441, 22 ର ବର୍ଗ 484, 23 ର ବର୍ଗ 529, 24 ର ବର୍ଗ 569, 24 ର ବର୍ଗ 25 ର ବର୍ଗ 625, 26 ର ବର୍ଗ 676, 27 ର ବର୍ଗ 527 ର ବର୍ଗ 729, 28 ର ବର୍ଗ 784, 29 ର ବର୍ଗ 841, 30 ର ବର୍ଗ 29 ର ବର୍ଗ ହଉଛି 840, ତାପରେ 30 ର ବର୍ଗ 900, 31 ର ବର୍ଗ 961, 32 ର ବର୍ଗ 1024, 33 ର ବର୍ଗ 1099, 34 ର ବର୍ଗ 1156, 35 ର ବର୍ଗ 1225, 35 ର ବର୍ଗ 1256, ତାପରେ 36 ର ବର୍ଗ ହଉଛି
1296 37 ବର୍ଗ 37 1369 ତାପରେ 37 38 ବର୍ଗ 1369 38 ବର୍ଗ 1444 39 ବର୍ଗ 1521 40 ବର୍ଗ 16 ବର୍ଗ 9 4 ବର୍ଗ 16 5 ବର୍ଗ 25 6 ବର୍ଗ 37 7 ବର୍ଗ 49 8 ବର୍ଗ 64 9 ବର୍ଗ 61 10 ବର୍ଗ 100 11 ବର୍ଗ 121 12 ବର୍ଗ 144 13 ବର୍ଗ 169 ତାପରେ 14 ବର୍ଗ 196 15 ବର୍ଗ 225 16 ବର୍ଗ 256 17 ବର୍ଗ 17 ବର୍ଗ ରାମ କହୁଛି 17 ବର୍ଗ 264 200 तब 18 वर्ग 324 19 वर्ग 361 20 वर्ग 400 21 वर्ग 441 22 वर्ग 444 23 वर्ग 400 23 वर्ग 469 529 24 वर्ग 576 25 वर्ग 625 26 वर्ग 676 27 वर्ग 729 28 वर्ग 744 729 କୋଉଠି 28 29 वर्ग 841 40 वर्ग 30 वर्ग 400 900 1 वर्ग 1 2 वर्ग 4 3 वर्ग 5 3 वर्ग 9 4 वर्ग 16 5 वर्ग 25 6 वर्ग 36 7 वर्ग 49 8 वर्ग 64 9 वर्ग 81 10 वर्ग 100 11 वर्ग 121 12 वर्ग 144 13 वर्ग 159 14 वर्ग 196 15 वर्ग 225 16 वर्ग 256 17 वर्ग 259 99 18 वर्ग 324 19 वर्ग 340 20 वर्ग 400 41 वर्ग 400 41 20 वर्ग 400 41 वर्ग 21 वर्ग 441 22 वर्ग 484 23 वर्ग 400 2 वर्ग 4 3 वर्ग 9 4 वर्ग 16 5 वर्ग 25 6 वर्ग 36 7 वर्ग 49 8 वर्ग 64 9 वर्ग 81 10 वर्ग 100 11 वर्ग 121 12 वर्ग 144 13 वर्ग 169 14 वर्ग 196 15 वर्ग 225 ଆଉ 16 ବର୍ଗ 256 17 ବର୍ଗ 299 18 ବର୍ଗ 324 19 ବର୍ଗ 361 20 ବର୍ଗ 400 21 ବର୍ଗ 441 22 ବର୍ଗ 484 23 ବର୍ଗ 531 529 24 वर्ग 536 76 25 वर्ग 1 वर्ग 1 2 वर्ग 4 3 वर्ग 9 4 वर्ग 16 5 वर्ग 25 6 वर्ग 36 7 वर्ग 4 49 8 वर्ग 66 64 9 वर्ग 8 81 10 वर्ग 100 11 वर्ग 121 12 वर्ग 144 13 वर्ग 169 169 14 वर्ग
चौदह वर्ग 196, 15 वर्ग 225, 16 वर्ग 255, 17 वर्ग 298, 98, 18 वर्ग 300, 324, 19 वर्ग 361, 20 वर्ग 400, 21 वर्ग 404, 41, 22 वर्ग 404, 48, 23 वर्ग 484, 23 वर्ग 500, 29, 24 वर्ग 576, 25 वर्ग 625, 27 26 वर्ग 676,